ଏକ ଅନ୍ୟତମ ଉଦାହରଣ ବରିଷ୍ଠ ନେତା ମୁଖ୍ୟ ସଚେତକ ଓଡ଼ିଶା ସରକାରଙ୍କର ଏବଂ ଅନୁଗୁଳର ଯିଏ ପର୍ଯ୍ୟକ ଭାବରେ କାମ କରୁଛନ୍ତି ବଡ଼ ଭାଇ ଶ୍ରୀ ପ୍ରଶାନ୍ତ ମୁଦୁଲି ମହୋଦୟ ଆଜିର ସଭାରେ ମାନ୍ୟବର ଉପବାଚସ୍ପତି ରଜନୀକାନ୍ତ ମହୋଦୟ ମାନ୍ୟବର ସାଂସଦ ଶ୍ରୀ ମହେଶ ସାହୁ ମହୋଦୟ ମାନ୍ୟବର

ओडा नवनिर्माण र जहाँको विश्वकर्मा सारा भावा जाने श्री नलिनीकांत प्रधान महोदय म्युनिसिपाटर चेयरम्यान अनुगुल मुना भाई आठ मल्लिक तालचर चेयरम्यान समस्त काउनसिल विजु आमर समस्त जिल्ला परिषद सभ्य सभ्या जिल्ला परिषद चेयरम्यान भाइस चेयरम्यान समस्त पंचायत समिति र सरपञ्च समिति ब्लक चेयरम्यान ब्लक भाइस चेयरमैन सेंट्रल कपरेट सोसाइटी र समस्त प्रतिनिधि सभापति ए सर्वोपरि आज ए कार्यक्रम को सफल रूपयन पारिच मान्यवर जिल्लापा महोदय मान्यवर एसपी महोदय एवं कार्यक्रम को जिए दुई दिन धरि प्रचार प्रसार गर्ुन चाहिँ म डण पटे बसिति ଅନୁଗୁଳର ସମସ୍ତ ଇଲେକ୍ଟ୍ରୋନିକ୍ସ ପ୍ରିଣ୍ଟ ମିଡ଼ିଆର ସାମ୍ବାଦିକ ବୃନ୍ଦ ସମସ୍ତଙ୍କୁ ଆଜି ଏ ଅବସରରେ ରାଜ୍ୟ ଯୁବ କଲ୍ୟାଣର ଅଧ୍ୟକ୍ଷ ଭାବରେ ମୁଁ ହାର୍ଦ୍ଦିକ ଅଭିନନ୍ଦନ ଏବଂ କୃତଜ୍ଞତା ଜ୍ଞାପନ କରୁଛି ଯେଉଁ ସଭାରେ ମାନ୍ୟବର ମୁଖ୍ୟମନ୍ତ୍ରୀଙ୍କର ଗସ୍ତ ହେବ ସେ ସଭାରେ ମହିଳାଙ୍କର ହୁରହଳି କରତାଳି ନହେଲେ ସେ ସଭାରେ ଭାଷଣ ଦେବାର କିଛି ମଜା ନାହିଁ ଅନୁରୋଧ କରିବି ମହିଳାମାନେ आमा म प्रिय मुख्यमन्त्री साढे चारिोटिओडिया हृदयर नेता गए जुडी जुवक म ताडि या स्वागत गरेको बंधुगण पच्चिस वर्ष पूर्ति मान्यवर मुख्यमन्त्री गरिसके डिसेम्बर छब्बिस आज डिसेम्बर अनतिस मान्यवर मुख्यमंत्री प्रथम भारी आपणको जिल्ला अनुगुल जु गस्त गरुन्छ ଏ ଗସ୍ତ ଅବସରରେ ଯେଉଁଭଳି ଭାବରେ ପାଞ୍ଚଟି ନିର୍ବାଚନ ମଣ୍ଡଳୀରୁ ଦୀର୍ଘ ଆଠଟା ବେଳୁ ଆପଣମାନେ ହଜାର ହଜାର ସଂଖ୍ୟାରେ ମହିଳା ଯୁବ ଛାତ୍ର ଶ୍ରମିକ କୃଷକ ଆଜି ଉପସ୍ଥିତ ଅଛନ୍ତି ସେଥିରୁ ପ୍ରମାଣ କରିଦେଉଛି ଯେ ଅନୁଗୁଳ ଜିଲ୍ଲା ମାନ୍ୟବର ମୁଖ୍ୟମନ୍ତ୍ରୀଙ୍କୁ କେତେ ଭଲ ପାଏ ଆଜିର ଏ ଜନସମାଗମ ଆଜି ଏହା ପ୍ରମାଣ କରିଦେଇଛି ମାନ୍ୟବର ମୁଖ୍ୟମନ୍ତ୍ରୀ ଯେଉଁଠିକି ବି ଯାଆନ୍ତି କିଛି ଦେଇକି ଦେଇକି ଆସନ୍ତି ଆଜି ବି ଅନୁଗୁଳ ଜିଲ୍ଲା ଆସୁଛନ୍ତି ହଜାର ହଜାର କୋଟିର ପ୍ରକଳ୍ପ ଆଜି ଉଦ୍ଘାଟନ କରିବେ ଭିତ୍ତିପ୍ରସ୍ତର ସ୍ଥାପନ କରିବେ ଅନୁଗୁଳ ଜିଲ୍ଲାକୁ ସାରା ଓଡ଼ିଶାରେ ଏକ ବିକଶିତ ଜିଲ୍ଲା ଭାବରେ କରିବା ପାଇଁ ମାନ୍ୟବର ମୁଖ୍ୟମନ୍ତ୍ରୀଙ୍କର ପ୍ରୟାସ ନିଶ୍ଚିତ ଭାବରେ ଆଗାମୀ ଦିନରେ ଅନୁଗୁଳକୁ ଏକ ବିକାଶ ପଥରେ ଟାଣି ନବ ବନ୍ଧୁଗଣ ମୁଁ ସୁନ୍ଦରଗଡ଼ ଜିଲ୍ଲାର ଜଣେ ବାସିନ୍ଦା ମୁଁ ସୁନ୍ଦରଗଡ଼ ଜିଲ୍ଲାର ମୋର ଜନ୍ମ ଆଜି ଆପଣମାନେ ଦେଖୁଥିବେ ଆଗାମୀ ଜାନୁଆରୀ ତେର ତାରିଖ আজি বিশ্ব হকি কপ হওয়া কু যা দুই দুই থাকব মুখ্যমন্ত্রী নেতৃত্ব খুব কম দিন ভিতরে আজ রাউরকেলা এক আন্তর্জাতীয় হকি স্টাডিয়ান দ্বারা আজ স্থাপন হয়ে পড়ে যশ্বর খেলা মানে যাই সুন্দরগড় ভে আদিবাসী অধুষিত জেলার রাউরকিলা ঠে আল ম্যাচ হওয়া যাও ইয়ে কন আমি খুব কথা নু आज विश्व मनचित् आज सुन्दरगढ जाकिन्तुडी साडको आज मान्व मुख्यमंत्री नै विश्व मनचित्व स्थान दि पारिन्छ सि केवल सम्भव है पारिचि जवनिर्माण र साढे चार कोडाको सारा भारत बर्ष एक नम्बर मुख्यमंत्री नवीन पट्टना प्रयास पनि आज आमे गर् मनकु आज आपुथ्यो आम राज्य र मन्त्री म सारा भारत बर्ष र मुख्यमन्त्री मकु ଏବଂ ନିମନ୍ତ୍ରଣ କରିଛନ୍ତି ଆମ ରାଜ୍ୟକୁ ଭାରତ ବର୍ଷର ସବୁ ମୁଖ୍ୟମନ୍ତ୍ରୀ ଆଜି ଯୋଗଦେବେ ବିଶ୍ୱକପ୍ ହକିର ଏ ଖେଳରେ ଏ ବହୁତ ବଡ଼ ଗର୍ବର ବିଷୟ ଗୋଟେ ମାନ୍ୟବର ମୁଖ୍ୟମନ୍ତ୍ରୀ ପାଇଁ ଆଉ ଗୋଟେ ଜୋରଦାର ହୁଳାହୁଳି ଯିଏ କି ବିଶ୍ୱ ମାନଚିତ୍ରରେ ଆଜି ଓଡ଼ିଶାକୁ ସ୍ଥାନ ଦେଇ ପାରିଛନ୍ତି ଏଭଳି ମୁଖ୍ୟମନ୍ତ୍ରୀଙ୍କର ପାଇଁ ଆଜି ଆମେ ଓଡ଼ିଶାବାସୀ ଗର୍ବିତ ଆଜି ମହିଳା ମାନଙ୍କ ପାଇଁ ଆଜି ଏସ୍ଏଚି ମାନଙ୍କୁ ସେମାନେ ଆଜି ଲୋନ୍ ବଣ୍ଟନ କରାଯିବ ବିନା ସୁଧରେ आज जुवक मैले छ महिला मै श्रमिक मै कृषक मै दिन मजुरी मै ठेला गाडी चलाउ दोकानी बादम बिकुवा लोक गोटे गिमेन्ट मिस्त्री गोटे गाठ मिस्त्री सबु वर्ग र लोक मै जे चिन्ता कर सिले आम मान्यव मुख्यमन्त्री नवीन पट्टनायक आज जीवन बिन्दु कार्य जीवन बिन्दु र संयोजक अनि सुन्दरगढ जा जीवन बिन्दु कार्यक्रम दुई हजार पन्ध्र आरम्भ है নেতৃত্ব দানো তাৰ বিচেচ কিছু নাই ছয় গীতটি গাই মোৰ বক্তব্য শেষ কৰি নবীন যুগৰ নবীন নেতা নবীন যুগৰ নবীন নেতা সংকল্প কৰি নশা যেতিয়া আছো প্ৰগতিৰ ৰথ আগ কঢ়িব ଯେତେ କେନ୍ଦ୍ର ଅବହେଳା କରୁ ପ୍ରଗତିର ରଥ ଆଗକୁ ବଢିବ ଜାଣିଗଲାଣି ଆଜି ସାରା ଓଡ଼ିଶା ନବୀନ ଯୁଗର ନବୀନ ନେତା ଗରିବ ଖଟିକିଆ ଚାଷୀ ମୂଲିଆ ଯୁବ ଛାତ୍ର ମହିଳା ଶ୍ରମିକ କୃଷକର ସେ ଆଶା ଭରସା ତା ହାତରେ ହାତ ମିଳେଇ କରିଦିଏ ତାକୁ ଜଗତ ଜିତା ନବୀନ ଯୁଗର ନବୀନ ନେତା ଧନ୍ୟବାଦ ବନ୍ଦେ ଉତ୍କଳ ଜନନୀ ସମସ୍ତଙ୍କୁ ଆଉଥରେ ଏତେ ବଡ ମହାନ ସମାବେଶରେ ଯୋଗ ଦେଇଥିବାରୁ ସମସ୍ତଙ୍କୁ ଆଉଥରେ କୃତଜ୍ଞତା ଜ୍ଞାପନ କରୁଛି ଧନ୍ୟବାଦ